ມາສົ່ງເຖິງພີ່ນ້ອງຜູ້ປັນແຮງສຽງຂ່າວເຂົາທັງໝົດທັງສິ້ນຢູ່ຄ່ະ. ວັນມື້ນີ້ຕົກແມ່ນຢູ່ໃນວັນທີ 16 ເດືອນທັນວາ ປີ 2026 ໃນຄ່ະອໍ. ຕອນຕາໃນວັນມື້ນີ້ກໍຂ່າວໄດ້ຍິນໄປຕັ້ງຫຼາຍໆຫົວຂໍ້ຂ່າວອັນທີ່ສົນໃຈເສ ທີ່ມາຕາງເຖິງນີ້ພີ່ນ້ອງຜູ້ປັນແຮງເຂົາກວ່າຢູ່ຄ່ະ. ວ່າດັ່ງສຸດໃນເຮົາເຂົ້າກັນກວ່າຖອມຍິນດ້ວຍຫົວຂໍ້ຂ່າວອັນແຕ້ມຕາງໄວ້ວ່າ ແກມຫົວເປົ້າປາຕີທະນູ ແລະ ຜູ້ມັກມີຄົນໜຶ່ງຖືກຕີຫຍັບຂ້າຕາຍໃນຈ້ອມກັນຄ່ະ. ແກມຫົວເປົ້າປາຕີດີໂມຄຣາຊີເຊື້ອຊາດທະນູ DNDP ແລະ ຕັ້ງເຈົ້າຂອງຄອມພານີໂຮງການໝູ ຈະເວັງຫວ່ານເຫງົາ ຢວງງານ ເມືອງໄຕ້ວັດຈັນ ຫຍັບເອີ້ນຂ້າຕາຍແປດໃນເຍົາ. ຄົນພື້ນທີ່ລາດກວ່າທີ່ສື່ຂ່າວ DVB ວ່າ ອູຈານຕິນ ອັນເປັນແກມຫົວເປົ້າປາຕີດີໂມຄຣາຊີເຊື້ອຊາດຊາວທະນູ DNDP ແລະ ຕັ້ງອູອອງວຸນຈິງ ເຈົ້າຂອງຄອມພານີໂຮງການໝູ ເຂົາສອງຄົນນີ້ໄດ້ຖືກຂ້າຕາຍແປດ ວາຍເສຈຸມຍິບກອງກາງຈຸມໜຶ່ງ ມາຕີຫຍັບເອົາກວ່າ ກະຕີຫວ່ານຢອງປິນຂວາ ໃນວັນທີ 14 ເດືອນ 2026 ນັ້ນໃນຄ່ະອໍ. ຄົນພື້ນທີ່ເຂົາແຖມຄົນໜຶ່ງກໍລາດວ່າ ອູຈານຕິນໃນເອົາປືນພອນໄວ້ເປັນແກມຫົວເປົ້າປາຕີເຊື້ອຊາດທະນູອໍ ເປັນຈຸມເລີຫຍັບກວ່າຂ້າຍາມຕາຍແຕ່ກໍອຳຮູ້ ແລະ ຫົວໜ້າຈຸມປາຕີທະນູອອກລິກມອງໃຈຈ້ອມຢູ່ວ່າໃນ ໂຕຕາຍອູຈານຕິນ ແລະ ອູອອງວຸນຈິງ ອັນຢູ່ໄວ້ທີ່ ຫວ່ານມິນໂຈໂຕ ຈະເວັງຫວ່ານເຫງົາ ຢວງງານ ເມືອງໄຕ້ວັດຈັນນັ້ນກໍ ຄົນຫວ່ານເຂົາໄດ້ທົບຫັນທີ່ຫວ່ານຢອງປິນຂວາ ໃນວັນທີ 14 ເດືອນ 2026 ນັ້ນ. ອູຈານຕິນກໍໄດ້ຖືກຂ້າຕາຍໃນ ແລະ ຮູ້ວ່າເປັນຄົນຫໍຊໍໂດດກາປັນຊຶກມານ ແລະ ຍາຈຸມຊຶກລຸກພື້ນເຂົາປັນພັງໄວ້ວ່າໃນເສຕາ ກໍເປັນອູອອງວິນຈິງແຕ່ ໄດ້ຖືກຂ້າຕາຍຍ້ອນສັງອັນວ່ານັ້ນແຕ່ໄປໄດ້ຮູ້. ກ່ຽວກັບເລື່ອງໃນເສ ຝ່າຍປາຕີທະນູແຕ່ໄປໄດ້ອອກລິກປືນເຜົາສັງ. ປາຕີດີໂມຄຣາຊີເຊື້ອຊາດທະນູ DNDP ໃນ ເຂົ້າປາເຂດຂຽງໃນປາງເລືອກຕັ້ງອັນຊຶກມານຈັດເຮັດປີ 2025-2026 ໃນເຈັດຈະເວັງເສ ໄດ້ຕີນັ່ງໄວ້ໃນສະພາຄົນເມືອງໜຶ່ງຕີໃນຄ່ະອໍ. ຈຸມຊຶກລຸກພື້ນເຂົານັ້ນກໍຖືວ່າເປັນຄວັນເຕົ້າມານ ເປັນຄົນເຮັດການປັນມານນີ້ແຫຼະ ຈັ່ງໄດ້ຂ້າແຫມແບດໃນຄ່ະເນາະ ເວົ້າຄຳມັດທະສັງໂດຍ. ສືບເສຍໃນເຮົາເຂົ້າກັນກວ່າຖອມດ້ວຍຫົວຂໍ້ຂ່າວອັນແຕ້ມຕາງໄວ້ແທງວ່າ ທີ່ຢູ່ແຫ່ງການເສັງໂອນອານ ແລະ ເຈົ້າໜ້າທີ່ມາກວດທັດຍາຕີຫຍັບ 40 ປາຍໃນຈ້ອມກັນຄ່ະ. ທີ່ເຊຕອນອະຍຸດທະຍາເມືອງໄທນັ້ນ ແຫ່ງການຍານເມືອງເຂົາຢູ່ເຊົາໂອນອານ ແລະ ເຈົ້າໜ້າທີ່ເຂົາກວ່າກວດທັດເສຕີຫຍັບ ແລະ ແຫ່ງການຜິດໝາຍມີ 40 ປາຍ. ຝ່າຍພອງງາມວຽງອູໄທ ເຊຕອນອະຍຸດທະຍາເຂົາແຕ້ມໄວ້ວ່າ ທີ່ໃນປອກສີເອີງນ້ຳສົ້ມ ເຊວຽງອູໄທອະຍຸດທະຍານັ້ນ ມີແຫ່ງການຍານເມືອງເຂົາຢູ່ເຊົາໄວ້ເປັນໝູ່ເປັນຈຸມເສ ສົ່ງສຽງດັງໂອນອານວ່າມີ ແລະ ກໍຍິນພ້ອມເຂົາຂານຍິນເສກວ່າເຖິງລາເຈົ້າໜ້າທີ່. ຄວາມນັ້ນເຈົ້າໜ້າທີ່ຝ່າຍພອງງາມ ຝ່າຍໂຮມລວມ ອີກທັງຜູ້ໃຫຍ່ບ້ານ ຈັດງານບ້ານເຂົາ ອອນກັນກວ່າກວດທັດຊັບເສ. ເມື່ອໃນວັນທີ 15 ເດືອນ 2026 ຍາມກາງເຊົ້າໝອກ 6 ໂມງປາຍ ໄດ້ຮ້ອງກວດທັດແຫ່ງການຍານເມືອງເປັນຄົນເມືອງມານຕ່າງເສັງ 80 ປາຍ ໃນນັ້ນອັນມີໃບກັບໂຕ ໃບແຫ່ງການເຕັມຖ້ວນມີ 44 ກໍ ແທງ 41 ກໍ ຊາຍ 28 ຍິງ 13 ຊ້ຳ ອຳມີວັດໃບໝາຍພັງເສມຽວ ແລະ ຕີຫຍັບໄວ້ເສ ຕຽວຕັ້ງຜິດກວ່າຈຳໜັງໝາຍມີລັກລອບເຂົ້າເມືອງ. ທີ່ເຊຕອນອະຍຸດທະຍາໃນກ້ອຍໜັງເກົ່າ ເມື່ອໃນວັນທີ 14 ເດືອນ 2026 ນັ້ນກໍ ເຈົ້າໜ້າທີ່ບໍລິຫານຕັ້ງຫຼວງເຂົາຕີຫຍັບໄດ້ຄົນເມືອງມານລອມເຂົ້າເມືອງໄທ 20 ກໍ ອັນຂີ່ມາຈ້ອມກາອ່ອນສາມລຳ ສັດຕຽມປີກໄວ້ແລ ຄົນຫໍກາສາມກໍເປັນໄທໜຶ່ງກໍ ມານສອງກໍ. ຍາຕີຫຍັບເອົາຕັ້ງຜິດປະຕັ້ງກາສາມລຳ ຊື່ເຂົາຍອມຮັບວ່າ ໄດ້ກາຈ້າງເຢກໍລະ 1,500 ບາດ ແລ ກວ່າຮັບທີ່ເຊຕອນສະຫຼະບູລີເສ ມາສົ່ງອະຍຸດທະຍາ. ຄົນເມືອງມານ 20 ກໍກໍວ່າ ໄດ້ຂີ່ເຮືອຂ້າມນ້ຳລັດມາໃນເຖື່ອນເສ ເຂົ້າມາທາງວຽງແມ່ສອດ ເຊຕອນຕາກ ໄດ້ປັນການາຍໜ້າໄວຊາເຢກໍລະ 15,000 ເຖິງ 20,000 ບາດ ສັງຊ້ຳຍາຕີຫຍັບເຊິ່ງໃນ ໃນຄ່ະອໍ. ເຮົາເຂົ້າກັນກວ່າຖອມດ້ວຍປັກເບີງໝາຍມີເມືອງໄທອັນອອກມາໃໝ່ນັ້ນ ພ້ອມກັນຄ່ະ. ເມືອງໄທທີ່ກຳກິນປັກເບີງໝາຍມີຄົນຕ່າງເມືອງ ບໍ່ເຮັດຜິດທີ່ປັນຕາມລຶບອອກເມືອງໃນຄ່ະອໍ. ຫຼວງປອງຈຶ່ງໄທທີ່ກຳກິນ ຫຸດທຽງປັກເບີງໝາຍມີກ່ຽວດ້ວຍຄົນຕ່າງເມືອງ ແລະ ຄົນເຮັດການຍານເມືອງ ສັງວ່າປົນປ່ຽນໝາຍມີປັກເບີງໃນຈຶ່ງ ຈະໄດ້ປັນໂທດຕາມລຶບອອກເມືອງເສ ສົ່ງເມືອຂຶ້ນເມືອງເຂົາກຳຫຼຽວວ່າໃນ. ນາງສາວຜູ້ຂັນປາກຊຸມພອງຫຼວງບອກລາດວ່າ ທີ່ປາງກຸມຈຸມຫຼວງປອງຈຶ່ງເມືອງໄທ ອັນເຮັດສ້າງກວ່າເມື່ອໃນວັນທີ 14 ເດືອນ 2026 ໃນ ພ້ອມໄດ້ເຈີກັນຕາເຕຍຸກຊັ້ນປັກເບີງໝາຍມີເບີງແກມ ກ່ຽວດ້ວຍລອງປັນຕາມຄົນຕ່າງເມືອງ ອັນປົນປ່ຽນໝາຍມີຫົກເບີງ ສັງວ່າເຮັດຜິດປັກເບີງຫົກເບີງໃນຈຶ່ງ ໄດ້ປັນຕາມລຶບອອກເມືອງກຳຫຼຽວວ່າໃນຄ່ະ. ໜຶ່ງ ເຂົ້າມາໃນເມືອງອຳນັ້ນຢູ່ເຊົາໃນເມືອງອຳເຂົ້າຂວາງຕະລາ. ສອງ ເຂົ້າມາເຮັດການອຳເຂົ້າຂວາງຕະລາ ເຮັດການຜິດໝາຍມີປັກເບີງແຫ່ງການ. ສາມ ເຂົ້າມາເຮັດການປ້າຍໝາກມີອັນອຳຖືກແມ່ນຈ້ອມປັກເບີງໜ້າການປ້າຍໝາກມີຄົນຕ່າງເມືອງ. ສີ່ ເ ເຮັດຜືນລິກຜືນລາຍ ຫຼວງປອງຈຶ່ງອັນປອມ ອຳນັ້ນໃຊ້ຕື້ຜືນລິກຜືນລາຍໃນຫຼວງປອງຈຶ່ງອັນປອມ. ຫ້າ ປົນປ່ຽນໝາຍມີປັກເປືອງອັນມີຕາງຜິດ ອັນສ້າງປັນໂທດຕາມຄວາກໄດ້ 3 ປີຂຶ້ນເໜືອ. ຫົກ ເປັນຄົນມີຕາງຜິດ ອຳນັ້ນເປັນຄົນຊີ້ສັ່ງ ອຳນັ້ນເປັນຄົນປັນແຮງຊ່ອຍແຖມ ໃຫ້ເຮັດຕາງຜິດ ໝາຍ 1 ເຖິງໝາຍ 5 ດັ່ງກ່າວລາດມານັ້ນ ວ່າໃນຂາອໍ. ກ່ຽວດ້ວຍລາຍຂຶງປອງປັກເປືອງອັນຈ້ຳໃນເສຢູ່ທີ່ຫ້ອງການຫຼວງປອງຈຶ່ງ ໃຫ້ເຮັດສ້າງກວ່າໜັງໃນ. ໜຶ່ງ ຜູ້ຄຸມການຫຼວງຝ່າຍຄວາກກິນນັ້ນ ໄດ້ໄລ່ສົ່ງປັນປືນໂຕ ແລະ ຊາກເສຫຼັກຖານຄົນຕ່າງເມືອງອັນມີຕາງຜິດນັ້ນ ສົ່ງເຖິງທ່ານພອງຫຼວງໃນເມືອງ ໃຫ້ຄືຕັນເມື່ອໄປປ່ອຍອອກຄອກ. ທ່ານພອງຫຼວງໃນເມືອງໄດ້ໄລ່ອອກລິກປັນຕາມລຶບອອກເມືອງ ຫ້າມໄວ້ເສສົ່ງເມືອຄືນເມືອງເຂົາ. ສັ່ງອຳຮູ້ວ່າເປັນຄົນເມືອງໃດເຕ້ໆ ໃຫ້ສົ່ງເມືອເມືອງອັນມັນຢູ່ມາກຳເນີນ ເມື່ອໄປເຂົ້າມາເມືອງໄທ. ສອງ ປັນຕາມລຶບອອກເມືອງຍາວເສຕາ ຕາຄົນຊື່ອຳມີເມືອງນັ້ນ ສັ່ງວ່າມຸກຊຸມນອກເມືອງອຳນັ້ນເສເມືອງເມືອງ ຮັບຮອງເສກັບສືບມາຕີພອງຕ່າງເຊິ່ງການໃຊ້ຈ່າຍກູ່ລອງ ເມື່ອໄປໄລ່ສົ່ງຄືນພອງຕຶກດ້ວຍເຖິງມານັ້ນ ຢູ່ທີ່ມຸກຊຸມອຳນັ້ນເມືອງນັ້ນໄດ້ໄລ່ອອກປັນໝົດ ໄດ້ໄລ່ມີລິກມັນແກ່ນ ໄດ້ໄລ່ມີປາລາຍມືກໍຍາຕາມ ວ່າໃນຂາອໍ. ໃນກໍໄດ້ໄລ່ວ່າເປັນປັກເປືອງອັນອອກໝາຍແທ່ງໃນຂາເນາະ. ພີ່ນ້ອງໃຕ້ຂາກໍພາງສະຕິຢູ່ສະຕິກິນກັນຢ່າງນຳໆຂາ.